ܡܝܩܪ̈ܬܐ ܡܝܩܪ̈ܐ، ܗܕܝܐ ܡܩܪܒܚ ܩܬܘܟܘܢ ܛܒ̈ܐ ܡܘܟܪܝ̈ܐ ܩܐ ܐܕܝܘܡ ܗܘ ܕܝܠܗ 12 ܒܛܒܚ 2024. ܚܕ ܡܠܚܐ ܝܢ pilot ܕhelicopter ܡܝܬ ܠܗ ܡܢ ܒܬܪ ܛܝܣܬܗ ܣܛܝܡ ܠܗ ܥܠ ܓܪܐ ܕܚܕ ܗܘܬܝܠ ܓܘ ܓܪܒܝܐ ܕQueensland. ܬܫܡܫܝܬ̈ܐ ܕܥܪܣܬܐ ܡܛܝ ܠܗܘܢ ܥܠ ܫܘܦܐ ܕܓܕܫܐ ܐܝܡܢ ܡܛܝ ܠܗܘܢ ܠܬܫܪܪ̈ܐ، ܐܢܝ ܕܡܘܕܥ ܠܗܘܢ ܕtwin engine helicopter ܢܦܠ ܠܗ ܥܠ ܓܪܐ ܕDoubletree Hilton Hotel ܓܘ Cairns ܣܥܬ 2 ܩܕܡܬܐ ܐܕܝܘܡ. ܓܒܝܬ̈ܐ ܩܕܡܝ̈ܐ ܫܘܪܐ ܠܗܘܢ ܓܘ Northern Territory ܡܢ ܩܕܡ ܝܘܡܐ ܕܓܒܝܬ̈ܐ ܫܒܬܐ ܕܒܐܬܝܐ ܝܠܗ 24 ܒܛܒܚ. ܚܕ ܡܢ ܗܕܡ̈ܐ ܕܟܘܪܣܝܐ ܩܕܡܝܐ ܕܫܘܠܛܢܐ ܕܐܠܒܢܝܙܝ، ܐܕ ܗܘܣܝܟ، ܒܐܡܪܐ ܝܠܗ ܕܐܓܪ̈ܝܬܐ ܩܐ ܐܝܣܪܐܝܠ ܠܐ ܝܢܐ ܦܝܫܐ ܚܫܝܒܐ، ܘܫܘܠܛܢܐ ܘܠܝܐ ܝܠܗ ܕܗܘܐ ܒܘܫ ܦܬܝܚܐ ܠܡܬܝܬܐ ܕܛܒܩ̈ܐ. ܘܙܝܪ ܚܕܬܐ ܕܒܬܘܬ̈ܐ ܒܐܡܪܐ ܝܠܗ ܕܡܬܩܕܡܝܘܬܐ ܩܬܗ ܝܠܗ ܡܡܛܝܬܐ ܕܒܬܘܬ̈ܐ ܒܘܫ ܙܘܕܐ ܩܐ ܐܘܣܬܪܠܝ̈ܐ. ܟܠܝܪ ܐܘܢܝܠ ܫܩܝܠ ܠܗ ܠܘܙܝܪܘܬܐ ܚܕ ܣܗܡܐ ܕܫܘܚܠܦܐ ܓܘ ܘܙܝܪܘܬܐ ܕܫܘܠܛܢܐ ܡܢ ܣܒܒ ܫܪܝܬܐ ܝܢ resignation ܕܠܝܢܕܐ ܒܝܪܢܝ ܘܒܪܢܪܕ ܐܘܟܘܢܪ. ܗܕܡܐ ܫܪܝܐ ܦܕܪܠܝܐ ܐܢܕܪܘ ܘܝܠܟܝ ܒܐܡܪܐ ܝܠܗ ܕܫܘܠܛܢܐ ܦܕܪܠܝܐ ܓܪܓ ܓܫܩ ܠܡܛܠܒܐ ܕܐܪܡܝܠܐ ܕܗܕܡܬܐ ܕܡܘܬܒܐ ܕܓܒܐ ܕܦܠܚ̈ܐ ܦܝܬܪ ܡܘܪܦܝ ܥܠ ܛܘܪ̈ܣܐ ܓܘ ܩܘܡܪ. ܘܡܢܟܬܐ ܦܝܬܪ ܡܘܪܦܝ ܝܗܘܐ ܓܘܪܬܐ ܕܣܝܥܬܐ، ܐܢܝ ܕܡܘܩܪܒ ܠܗܘܢ 31 ܡܚܫܚܝܬ̈ܐ ܒܘܬ ܡܒܨܪܬܐ ܕܚܘܙܕܓܐ ܕonline gambling. ܘܛܠܝܒܬܐ ܝܗܘܐ ܡܢ ܓܒܗ ܕܡܚܪܡ ܠܡܕܥܝܬܐ ܝܢ advertising ܩܐ online gambling. ܘܡܢ ܛܒ̈ܐ ܕܐܬܠܝܛܘܬܐ ܘܦܪܝܫܐܝܬ Olympics، ܦܪܝܣ ܪܘܫܡܐܝܬ ܚܬܡ ܠܗ ܠܛܥܠܝܬ̈ܐ ܕOlympics ܘܝܗܒܠ ܠܗ ܠܡܫܬܐܠܢܘܬܐ ܩܐ ܛܥܠܝܬ̈ܐ ܩܐ ܡܕܝܢܬܐ ܕܥܬܝܕ ܠܘܣ ܐܢܓܠܣ ܩܐ 2028. ܐܗܐ ܙܘܝܚܐ ܕܚܘܬܡܐ ܗܘ ܕܡܘܓܪܫ ܠܗ 2 ܣܥܬ̈ܐ ܘܦܠܓܐ ܓܘ France National Stadium ܚܒܝܫ ܠܗ ܠܚܕܐ ܡܚܙܝܬܐ ܘܡܢܝܬܐ ܗܝ ܕܡܘܚܙܐ ܠܗ ܙܡܪ̈ܐ ܘܡܦܩܥܝܬ̈ܐ ܗܘܝ̈ܐ ܘܡܩܪܒܝܬ̈ܐ ܡܢ ܟܘܟܒ̈ܐ ܡܫܡܗ̈ܐ ܡܐܟ Billie Eilish ܘHot Chili Peppers ܘSnoop Dogg. ܡܝܩܪ̈ܬܐ ܡܝܩܪ̈ܐ، ܐܢܐ ܝܗܘܘ ܛܒ̈ܐ ܡܘܟܪܝ̈ܐ ܩܐ ܐܕܝܘܡ، ܦܝܫܐ ܝܗܘܘ ܡܘܪܝܙܐ ܘܡܘܩܪܒܐ ܩܬܘܟܘܢ ܒܝܕ ܢܝܢܘܣ ܥܡܢܘܐܝܠ.